ܒܬ ܡܩܪܢܘܟܘܢ ܦܝܙܝܐ ܣܛܪܐ ܕ11. ܐܕܝܘܡ ܒܬ ܫܩܠܚ ܕܪܫܐ ܕ11، ܗܘ ܕܝܠܗ ܣܗܡܐ ܬܠܝܬܝܐ ܡܢ ܦܣܘܩܐ ܬܪܝܢܐ، ܙܘܥܐ ܕܡܪܦܝܬܐ. ܗܠܒܬ ܕܪܫܐ ܙܝܠ ܗܘܐ ܠܗ، ܟܬܝܒ ܗܘܐ ܠܝ ܐܢ ܩܢܘܢ̈ܐ ܕܡܦܪܩܚ ܓܘ ܙܘܥܐ ܕܡܪܦܝܬܐ، ܘܐܡܝܪ ܗܘܐ ܠܝ ܡܘܕܝ ܝܠܗ ܙܘܥܐ ܕܡܪܦܝܬܐ. ܗܠܒܬ ܙܘܥܐ ܕܡܪܦܝܬܐ ܝܠܗ ܡܦܠܬܐ ܐܚܪܬܐ، ܐܝܟ ܦܣܘܩܐ ܩܕܡܝܐ ܫܩܝܠ ܗܘܐ ܠܗ، ܝܠܗ ܡܦܠܬܐ ܐܚܪܬܐ. ܒܣ ܐܟܐ ܐܝܬܠܢ ܬܪܝ ܒܘܥܕ̈ܐ، ܝܥܢܝ ܙܘܥܐ ܐܟܐ ܝܠܗ ܓܘ ܬܪܝ ܒܘܥܕ̈ܐ. ܡܚܕܐ ܓܘܬܐ ܕܝܠܗ ܡܦܠܐ، ܒܐܙܠܐ ܝܠܗ ܥܠ ܐܘܦܩܐܝܬ، ܒܐܙܠܐ ܝܠܗ ܩܡܘ ܨܠܝܐ ܝܠܗ. ܝܥܢܝ ܗܘܝܐ ܝܠܗ ܬܪܝ ܒܘܥܕ̈ܐ، ܬܪܝ ܙܘܥ̈ܐ. ܩܐ ܒܘܬ ܗܕܟܐ ܐܝܬܠܢ ܙܘܥܐ ܪܫܝܐ ܘܙܘܥܐ ܐܘܦܩܝܐ. ܐܟܐ ܐܢ ܠܐ ܗܘܝ ܙܘܝܬܐ، ܝܥܢܝ ܐܢ ܦܝܫ ܡܪܘܦܝܐ ܓܘܫܡܐ ܐܘܦܩܐܝܬ، ܚܕ ܪܫܐ ܐܘܦܩܐܝܬ ܗܕܟܐ ܩܐ ܛܘܦܣܐ، ܡܪܘܦܝܐ ܓܘܫܡܐ ܐܘܦܩܐܝܬ ܘܨܠܐ ܗܘ ܓܘܫܡܐ، ܗܕܟܐ ܠܝܬܢ ܙܘܝܬܐ ܒܝܢ ܐܘܦܩܐ ܘܨܘܒܐ ܕܡܦܠܬܐ ܕܗܘ ܓܘܫܡܐ، ܝܥܢܝ ܐܘܐ ܨܘܒܐ ܕܣܘܪܗܒܐ ܕܝܗ، ܨܘܒܐ ܡܦܠܬܐ ܕܝܗ ܘܐܘܦܩܐ، ܠܝܬܢ ܙܘܝܬܐ ܒܝܢܬܝܗܝ. ܬܡܐ ܕܐܡܪܚ VYI، ܝܥܢܝ ܙܘܥܐ ܪܫܝܐ ܝܠܗ، ܫܪܘܝܐ ܝܠܗ ܣܝܦܪ. ܒܣ ܬܗܘܐ ܠܢ ܡܘܕܝ؟ ܙܘܥܐ ܫܘܠܡܝܐ، VYF، ܚܙܝܬܘܢ. ܘܓܘ ܙܘܥܐ ܐܘܦܩܝܐ، VXF، ܝܥܢܝ ܙܘܥܐ ܐܘܦܩܝܐ ܫܘܠܡܝܐ ܨܦܪ ܝܠܗ، ܐܘ ܕܝܠܗ ܣܘܪܗܒܐ ܐܘܦܩܝܐ ܫܘܠܡܝܐ ܨܦܪ، ܒܣ ܬܗܘܐ ܠܢ ܣܘܪܗܒܐ ܐܘܦܩܝܐ ܫܪܘܝܐ. ܕܐܬܢ ܗܕܝܐ ܫܪܢ ܚܕ ܛܘܦܣܐ ܠܕܐܘܐ ܙܘܥܐ ܕܡܪܦܝܬܐ. ܛܘܦܣܐ ܠܙܘܥܐ ܕܡܪܦܝܬܐ، ܐܢ ܗܘܐ ܐܘܦܩܐܝܬ، ܦܝܫ ܡܪܘܦܝܐ ܒܣܟܝܡܐ ܐܘܦܩܝܐ، ܝܥܢܝ ܓܘܫܡܐ ܦܝܫ ܡܪܘܦܝܐ ܒܣܟܝܡܐ ܐܘܦܩܝܐ. ܗܠܒܬ ܛܘܦܣܐ 2ܕ، ܗܘ ܕܝܠܗ ܦܐܬܐ ܕ57. ܛܘܦܣܐ 2ܕ. ܗܠܒܬ ܐܘܐ ܛܘܦܣܐ ܝܠܗ ܦܐܬܐ ܕ57. ܓܘ ܕܐܘܐ ܛܘܦܣܐ ܒܐܡܪܐ ܝܠܗ، ܐܝܬܢ ܚܕ ܓܫܪܐ، ܗܘ ܓܫܪܐ ܪܡܘܬܐ ܕܝܗ 321 ܡܝܬܪܐ ܝܠܗ. ܓܫܪܐ ܪܫܡܝܐ، ܪܡܘܬܐ ܕܗܘ ܓܫܪܐ ܝܠܗ 321 ܡܝܬܪܐ. ܐܢܬ ܚܫܘܒ ܐܢܬ ܝܘܬ ܒܪܫܐ ܕܓܫܪܐ ܟܠܝܐ، ܘܡܪܘܦܐ ܠܘܟ ܚܕ ܟܐܦܐ، ܟܐܦܐ ܙܥܘܪܐ. ܗܠܒܬ ܕܐܟܝ ܡܪܘܦܐ ܠܢ؟ ܒܣܟܝܡܐ ܐܘܦܩܝܐ، ܝܥܢܝ ܗܕܟܐ، ܒܣܟܝܡܐ ܐܘܦܩܝܐ، ܐܘܐ ܡܪܘܦܐ ܠܢ ܒܣܟܝܡܐ ܐܘܦܩܝܐ ܡܢ ܥܠ ܓܫܪܐ. ܟܫܝܦ ܠܗ ܫܛܚܐ ܕܡܝܐ ܥܠ ܒܘܥܕܐ ܐܘܦܩܝܐ، ܟܘܝܐ ܠܗ 45 ܡܝܬܪܐ. بعدين ܢܦܝܠ ܠܗ ܓܘ ܡܝܐ، ܟܫܝܦ ܠܗ ܒܫܛܚܐ ܕܡܝܐ، ܒܘܥܕܐ ܐܘܦܩܝܐ ܟܡܐ ܝܠܗ ܡܢ ܓܫܪܐ ܠܒܝܬ ܕܘܟܬܐ ܕܝܠܗ ܢܦܝܠܐ ܗܘ ܟܐܦܐ ܝܠܗ 45 ܡܝܬܪܐ. ܒܐܡܪܐ ܣܘܪܗܒܐ ܕܪܘܦܐ ܠܘܟ ܒܝܗ ܟܐܦܐ. ܣܘܪܗܒܐ ܕܪܘܦܐ ܠܘܟ ܒܝܗ ܟܐܦܐ، ܝܥܢܝ ܣܘܪܗܒܐ ܕܪܘܦܐ ܠܘܟ ܒܝܗ ܟܐܦܐ. ܗܠܒܬ ܐܟܐ ܩܨܕܐ ܕܝܗ ܡܘܕܝ ܝܠܗ؟ مقصد ܕܝܗ ܣܘܪܗܒܐ VI، ܗܘ ܕܝܠܗ VX، ܗܘ ܕܝܠܗ VXI. ܐܘܐ ܝܠܗ مقصد ܕܝܗ. ܬܡܐ ܐܝܬܢܝ ܗܝܘܐ ܡܘܕܝ ܝܠܗ؟ ܗܝܘܐ. ܐܝܬܢܝ ܐܟܐ delta y ܪܡܘܬܐ ܝܠܗ 321 ܡܝܬܪܐ. ܗܠܒܬ ܦܝܫܐ ܓܠܘܙܐ. ܐܟܐ y ܗܡܫܐ delta y ܐܟܐ ܓܠܘܙܐ ܝܠܗ. Delta x، ܐܬܪܝ delta x. Delta x ܝܠܗ 45 ܡܝܬܪܐ. ܐܟܐ ܚܫܒܚ ܗܘ ܟܐܦܐ. ܐܝܐ ܪܡܘܬܐ ܝܠܗ، ܚܙܘ. ܐܝܐ ܪܡܘܬܐ ܝܠܗ، ܗܝ ܕܝܠܗ 321 ܡܝܬܪܐ. ܗܝ ܕܝܠܗ delta y. Delta x ܝܠܗ ܐܝ مسافة ܐܘܦܩܝܬܐ، ܝܥܢܝ ܐܝ ܪܚܩܘܬܐ ܐܘܦܩܝܬܐ ܩܡ ܩܛܥ ܠܗ ܟܐܦܐ ܐܝܐ. ܐܝܐ ܐܡܪܝ ܠܗ، ܐܝ ܝܠܗ delta x، ܐܝ ܝܠܗ 45 ܡܝܬܪܐ. ܝܥܢܝ ܡܢ ܕܘܟܬܐ ܕܪܦܝܬܐ ܗܠ ܕܘܟܬܐ ܕܢܦܠܬܐ ܓܘ ܡܝܐ. ܐܝ ܪܚܩܘܬܐ ܐܘܦܩܝܬܐ ܕܩܡ ܩܛܥ ܠܗ ܟܐܦܐ ܡܢ ܕܘܟܬܐ ܕܪܦܝܬܐ، ܝܥܢܝ ܐܝܐ ܝܠܗ ܡܢ ܕܘܟܬܐ ܕܪܦܝܬܐ، ܣܒܒ ܐܝܐ ܘܐܝܐ ܚܕ ܝܠܗ. ܡܢ ܕܘܟܬܐ ܕܪܦܝܬܐ، ܐܝܐ ܡܢ ܕܘܟܬܐ ܕܪܦܝܬܐ ܗܠ ܕܐܬܚ ܕܘܟܬܐ ܕܝܠܗ ܢܦܠܐ ܟܐܦܐ، ܓܪܫܝܢ ܚܛܐ ܬܡܐ ܕܘܟܬܐ ܕܝܠܗ ܢܦܠܐ ܟܐܦܐ، ܐܝܐ ܝܠܗ delta x، ܐܝܐ ܝܠܗ ܪܚܩܘܬܐ ܐܘܦܩܝܬܐ. ܕܐܬܝܢ ܗܠܒܬ ܚܕ ܡܢܕܝ ܐܚܪܢܐ ܥܓܝܠܘܬܐ، ܬܡܐ ܥܓܝܠܘܬܐ ܝܠܗ ܥܓܝܠܘܬܐ ܕܢܬܘܦܘܬܐ g. ܕܐܡܪܝ G ܝܠܗ ܓܪܙ 9.81 متر على second مربع. ܕܐܬܝ ܩܡ ܦܠܛܝܢ Vx، ܐܝ ܕܝܠܗ Vi. ܩܐ ܐܬܝܢ delta X ܫܘܐ Vx delta t، ܐܘܐ ܝܠܗ ܩܢܘܢܐ. Delta X ܐܝܬ ܠܝ 45000، Vx ܠܝܬ ܠܝ، ܐܦ delta t ܠܝܬ ܠܝ، ܙܒܢܐ ܠܝܬ ܠܝ ܐܟܐ. ܣܢܝܩܐ ܝܘܢ ܠܙܒܢܐ. ܙܒܢܐ ܕܐܟܝ ܡܨܝܢ ܦܠܛܝܢ؟ ܦܠܛܝܢ ܙܒܢܐ ܒܚܕ ܡܢ ܕܐܢܝ ܬܠܬܐ ܩܢܘܢ̈ܐ. ܗܠܒܬ ܗܘ ܕܐܝܬܢ ܙܒܢܐ ܓܘ ܕܝܗ، ܗܘ ܕܬܪܝ ܠܝܬ ܙܒܢܐ ܓܘ ܕܝܗ، ܠܐ ܡܨܝܢ ܫܪܝܢ ܠܗ. ܝܢ ܒܕܐܘܐ ܩܕܡܝܐ ܐܘ ܒܕܐܘܐ ܕܬܠܬܐ. ܒܕܐܘܐ ܩܕܡܝܐ، ܐܘ ܒܕܐܘܐ ܩܕܡܝܐ ܠܐ ܡܨܝܢ ܫܪܝܢ ܠܗ. ܩܡܘܕܝ؟ ܣܒܒ ܠܝܬ ܠܝ ܣܘܪܗܒܐ ܫܘܠܡܝܐ، ܠܐ ܝܠܗ ܡܕܚܘܠ ܠܝ ܣܘܪܗܒܐ ܫܘܠܡܝܐ ܓܘ ܫܘܐܠܐ. ܡܥܢܝܐ ܡܨܝܢ ܫܪܝܢ ܠܗ ܒܕܐܘܐ ܕܬܠܬܐ. Delta y، ܕܐܡܪܝܢ ܚܪܫܐ delta y ܫܘܐ ܚܕ ܥܠ ܬܪܝ ܥܘܦܦܐ ܕG ܥܘܦܦܐ ܕdelta t ܡܪܒܥܐ. ܡܢ ܐܕܝܐ delta y ܝܠܗ ܓܪܘܙܐ 321، ܚܕ ܥܠ ܬܪܝ ܥܘܦܦܐ ܓܪܘܙܐ 9.81 ܥܘܦܦܐ ܕܡܪܒܥܐ ܕdelta t، delta t ܡܪܒܥܐ. ܡܨܝܢ ܫܪܝܢ ܠܗ ܗܠܒܬ، ܕܐܟܝ ܫܪܝܢ ܠܗ؟ ܬܪܬܝ ܓܒܢ̈ܐ ܕܥܒܕܢ ܥܘܦܦܐ ܕܬܪܝ ܘܡܦܠܓܝܢ ܠܗ ܠܓܪܘܙܐ 9.81. ܥܘܦܦܐ ܕܬܪܝ ܡܦܠܓܝܢ ܠܗ ܓܪܘܙܐ 9.81. ܬܪܬܝ ܓܒܢ̈ܐ ܕܥܒܕܢ ܥܘܦܦܐ ܕܬܪܝ ܒܬܪܝ ܘܡܦܠܓܝܢ ܠܗ ܠ9.81 ܐܘ ܓܪܘܙܐ 9.81 ܕܐܡܪܚ. ܐܟܐ ܐܦ ܗܘ ܓܒܐ ܦܝܫܐ ܐܝܐ ܕܐܟܝ delta t ܡܪܒܥܐ ܦܝܫܐ ܒܚܘܬܐ ܕܝܗ ܫܘܐ. ܐܟܐ ܐܡܝܪܗ ܠܢ ܕܥܒܕܢ ܥܘܦܦܐ ܕܬܪܝ، ܬܪܝ ܥܘܦܦܐ ܕ321 ܦܝܫܐ ܓܪܘܙܐ 321 ܥܘܦܦܐ ܕܬܪܝ ܡܦܠܓܝܢ ܠܗ ܥܠ 9.81، ܦܠܓ ܓܪܘܙܐ 9.81. ܣܒܒ ܐܝܐ ܓܕܡܐ ܝܠܗ ܡܢ ܕܝܗ، ܐܦ ܐܝܐ ܓܕܡܐ ܝܠܗ ܡܢ ܕܝܗ. ܬܡܐ ܐܦ ܗܘ ܓܒܐ ܕܥܒܕܢ ܥܘܦܦܐ ܕܬܪܝ ܥܠ ܓܪܘܙܐ 9.81. ܐܝ ܦܝܫܐ ܠܗ ܥܘܦܦܐ، ܐܝ ܦܝܫܐ ܠܗ ܦܠܓ. بعدين ܕܪܝܢ ܚܕ ܥܩܪܐ ܬܪܘܝܬܢ ܦܠܛܐ ܠܝ ܟܘܝܠܐ ܕdelta t. ܗܠܒܬ ܦܠܛܝ ܟܘܝܠܐ ܕdelta t. ܒܬܪ ܦܠܛܝ ܟܘܝܠܐ ܕdelta t، ܡܨܝܢ ܡܦܠܚܝܢ ܐܘܐ ܩܢܘܢܐ ܕܐܡܪܝܢ delta x ܫܘܐ Vx delta t. ܕܐܡܪܝܢ delta x ܫܘܐ Vx ܥܘܦܦܐ ܕdelta t. ܐܘ ܡܨܝܢ ܚܕܐ ܐܘܪܚܐ ܐܚܪܬܐ، ܐܝܟ ܐܘܪܚܐ ܕܟܬܒܐ، ܝܢ ܚܕ ܟܬܒܐ، ܗܠܒܬ ܚܕܐ ܐܘܪܚܐ ܐܚܪܬܐ ܝܠܗ ܡܦܠܘܚܐ، ܡܨܝܢ ܡܦܠܚܝܢ ܐܦ ܐܝ ܐܘܪܚܐ ܐܚܪܬܐ. ܕܥܒܕܝܢ، ܝܥܢܝ ܕܥܒܕܝܢ تعويض، ܕܐܟܝ ܕܥܒܕܝܢ تعويض؟ ܗܠܒܬ ܚܙܝܬܘܢ delta t ܡܪܒܥܐ ܐܝܬ delta t، ܡܘܕܝ ܕܥܒܕܝܢ؟ ܕܐܡܪܝܢ delta t ܡܪܒܥܐ ܫܘܐ، ܐܦ ܐܝ ܗܪ ܗܕܟ. ܡܘܕܝ ܕܥܒܕܝܢ؟ ܕܥܒܕܝܢ ܥܘܦܦܐ ܕܬܪܝ ܘܦܠܓܝܢ ܠܗ ܠG، ܗܕܟܐ ܦܝܫܐ delta t ܡܪܒܥܐ، ܦܝܫܐ delta y ܥܘܦܦܐ ܕܬܪܝ، ܐܘ ܬܪܝ ܒܝܬ delta y ܦܠܓ G. ܐܝ ܓܕܡܐ. ܒܫܘܦܐ ܕdelta t ܡܬܝܢ ܬܪܝ ܒܝܬ delta y ܦܠܓ G. ܐܟܐ. ܒܫܘܦܐ ܕܝܗ ܐܟܐ ܡܬܝܢ ܬܪܝ ܒܝܬ delta y ܦܠܓ G. ܗܠܒܬ ܫܪܝܢ ܠܗ ܐܝܟ ܟܬܒܐ ܕܒܘܫ ܦܪܡܝܬܘܢ ܠܗ. ܐܢܝ ܬܪܘܝ ܐܘܪ̈ܚܬܐ ܕܪܣܬ ܝܠܗ. ܐܢ ܦܠܛܝܬܘܢ delta t ܒܕܐܘܐ ܐܘܪܚܐ، ܣܒܒ delta y ܐܝܬ ܝܠܗ 321، ܥܠ G ܐܝܬ ܝܠܗ 9.81، بعدين ܒܫܘܦܐ ܕdelta t ܡܥܘܕܝܬܘܢ ܠܗ ܐܟܐ نتيجة، ܦܠܛܐ ܠܘܟܘܢ delta t. ܐܘ ܕܥܒܕܝܬܘܢ ܬܘܩܠܬܐ، ܐܝ ܬܘܩܠܬܐ ܕܥܒܕܝܬܘܢ ܠܗ ܗܕܟܐ، ܥܒܕܝܬܘܢ ܠܗ ܬܘܩܠܬܐ ܐܟܐ، ܐܝ معادلة ܐܟܐ ܒܫܘܦܐ ܕdelta t، ܐܦ ܐܝ ܦܠܛܐ ܠܘܟܘܢ. ܕܐܡܪܝܢ Vi ܒܫܘܦܐ ܕdelta t ܡܬܝܢ ܥܩܪܐ ܬܪܝ ܒܝܬ delta y ܦܠܓܝܢ ܠܗ ܠG. ܐܦ ܗܕܟܐ ܒܪܝܐ. ܐܦ ܗܕܟܐ ܒܪܝܐ. ܝܥܢܝ ܬܪܘܝ ܐܘܪ̈ܚܬܐ ܒܪܝܐ. ܡܢ ܕܝܗ ܡܨܝܢ ܫܪܝܢ ܟܘܝܠܐ ܕV. ܡܢ ܕܝܗ ܡܨܝܢ ܫܪܝܢ ܟܘܝܠܐ ܕV. ܦܠܛܝܢ ܟܘܝܠܐ ܕVi. ܗܠܒܬ ܟܘܝܠܐ ܕVi ܦܝܫܐ ܩܠܒܐ، ܐܝܐ Vi ܕܦܠܛܝܢ، ܦܪܩܝܢ ܡܢ ܕܝܗ. طبعاً ܬܪܘܝ ܓܒܢ̈ܐ ܡܘܕܝ ܕܥܒܕܝܢ ܐܦ ܕܝܗ؟ ܕܥܒܕܢ ܥܘܦܦܐ ܕܩܠܝܒܐ، ܝܥܢܝ ܕܥܒܕܢ ܥܘܦܦܐ ܕܥܩܪܐ ܕG ܥܠ ܬܪܝ ܒܝܬ delta y. ܐܦ ܗܘ ܓܒܐ ܕܥܒܕܢ ܥܘܦܦܐ ܕܥܩܪܐ ܕG ܥܠ ܬܪܝ ܒܝܬ delta y. ܗܠܒܬ ܐܟܐ ܐܝܐ ܓܕܡܐ ܡܢ ܕܐܝܐ، ܐܝܐ ܦܝܫܐ ܠܝ Vi ܫܘܐ delta x ܥܘܦܦܐ ܒܝܬ ܥܩܪܐ G ܥܠ 2 ܒܝܬ delta Y. ܡܢ ܕܝܗ ܕܐܬܝ ܢܫܒܐ delta X ܐܝܬ ܠܝ 45 ܝܠܗ. ܥܩܪܐ G ܝܠܗ ܓܠܘܙܐ 9.81 ܥܠ 2 ܒܝܬ ܓܠܘܙܐ 321. ܗܠܒܬ ܦܠܛܐ ܠܝ ܟܘܝܠܐ ܕVI. ܟܘܝܠܐ ܕVI ܝܠܗ 5.56 ܡܬܪ ܥܠ second. ܐܝ ܝܠܗ ܟܘܝܠܐ ܕVI. ܐܝ ܝܠܗ ܟܘܝܠܐ ܕVI. ܗܠܒܬ ܬܡܐ، ܐܢ ܚܪܝܬܘܢ ܓܘ ܟܬܒܐ ܝܠܗ ܡܬܘܝܐ، ܒܫܘܦܐ ܕG ܝܠܗ ܡܬܘܝܐ ܓܠܘܙܐ G. ܗܪ ܐܝ ܝܠܗ. ܐܢ ܡܬܚ ܬܡܐ ܓܠܘܙܐ G، ܐܝܐ ܠܐ ܥܒܕܚ ܓܠܘܙܐ. ܐܝ ܒܓܢܗ ܦܝܫܐ ܓܠܘܙܐ. ܝܥܢܝ ܠܐ ܗܘܝ ܠܝ، ܠܐ ܥܒܕܢ ܬܪܝ ܓܠܘܙ̈ܐ. ܐܠܐ ܐܢ ܡܬܝܢ G ܘܚܪܫܐ ܝܬܒܢ ܓܠܘܙܐ 9.81، ܗܪ ܐܝ نتيجة ܕܝܗܒܠܢ، ܗܪ ܐܝ ܦܘܠܛܐ ܕܝܗܒܠܢ ܚܕ ܝܠܗ. ܐܘܐ ܚܕ ܛܘܦܣܐ ܝܠܗ ܐܠ ܕܪܦܝܬܐ، ܙܘܥܐ ܕܡܪܦܝܬܐ، ܐܢ ܦܝܫ ܡܪܘܦܝܐ ܐܘܦܩܐܝܬ، ܐܢ ܦܝܫ ܡܪܘܦܝܐ ܐܘܦܩܐܝܬ. ܐܘܦ ܐܢ ܐܬܚ ܫܪܚ ܩܢܘܢ̈ܐ، ܕܐܬܚ ܫܪܚ ܡܨܝܬܐ ܥܡܨܬܐ ܬܪܝ ܕܠܬ، ܐܘܦ ܐܝ ܗܪ ܗܕܟ ܝܠܗ ܐܢܝ ܫܘܐܠܐ ܕܥܡܨܬܐ ܬܪܝ ܕܠܬ، ܝܥܢܝ تقريبا ܐܢܝ ܫܘܐܠܐ ܗܕܟ ܝܠܗ، ܟܠܗ، ܘܐܠ ܚܙܝܐ ܝܬܘܢ ܓܘ ܫܘܐܠܐ ܩܕܡܝܐ ܝܗܒܠܢ ܪܡܘܬܐ، ܘܝܗܒܠܢ ܪܚܩܘܬܐ ܐܘܦܩܝܬܐ. ܓܘ ܫܘܐܠܐ ܩܕܡܝܐ ܚܙܝܐ ܝܬܘܢ ܓܘ ܫܘܐܠܐ ܩܕܡܝܐ ܝܗܒܠܢ ܪܡܘܬܐ، ܐܝ ܕܝܠܗ 0.70 ܡܬܪ̈ܐ، ܘܝܗܒܠܢ ܪܚܩܘܬܐ ܝܠܗ 0.25 ܡܬܪ̈ܐ. ܛܠܒܐ ܝܠܗ ܡܢܢ ܣܘܪܗܒܐ ܕܓܘܬܐ ܡܢ ܓܘ ܓܢܕܪܬܐ ܥܠ ܡܘܬܒܐ. ܐܘܦ ܬܡܐ ܝܥܢܝ ܣܘܪܗܒܐ VI. ܓܘ ܫܘܐܠܐ ܩܕܡܝܐ، ܐܘܦ ܓܘ ܫܘܐܠܐ ܩܕܡܝܐ ܣܘܪܗܒܐ VI ܝܠܗ ܛܠܒܐ. ܐܘܦ ܗܘ ܗܕܟܐ ܫܪܝܬܘܢ ܠܗ ܫܘܐܠܐ ܩܕܡܝܐ. ܫܪܝܬܘܢ ܠܗ ܫܘܐܠܐ ܩܕܡܝܐ، ܩܕܡܝܐ ܡܘܕܝ ܥܒܕܚ؟ ܩܕܡܝܐ ܦܠܛܝܬܘܢ delta T، ܩܕܡܝܐ ܦܠܛܚ delta T، ܣܒܒ ܐܝܬܢ ܬܡܐ ܬܪܝ ܓܢܝܙ̈ܐ، ܚܙܝܐ ܝܬܘܢ ܓܘ ܕܐܘܐ delta X ܫܘܐ VX delta T، ܐܝܬܢ ܬܪܝ ܓܢܝܙ̈ܐ، VX ܘdelta T ܝܠܗ. ܩܕܡܝܐ ܦܠܛܝܢܐ delta T، ܦܠܛܝܢܐ delta T ܒܕܐܘ ܩܢܘܢ، delta Y ܣܘܐ 1 ܥܠ 2 G delta T ܡܪܒܥܬܐ. ܕܐܟܝ ܐܡܝܪܝ، ܡܨܝܬܘܢ ܫܪܝܬܘܢ delta T، ܦܠܛܝܬܘܢ delta T ܟܘܝܠܐ ܕܝܗ، بعدين ܥܒܕܝܬܘܢ ܠܗ ܩܢܘܢ، ܐܘ ܥܒܕܝܬܘܢ معادلة، ܐܝܬ ܩܕ ܥܒܕܝܬܘܢ ܠܗ ܗܕܟܐ، ܥܒܕܝܬܘܢ ܠܗ ܓܘ ܕܐܝ معادلة ܐܚܪܬܐ ܦܠܛܐ ܠܘܟܘܢ ܟܘܝܠܐ ܕVI. ܐܘܦ ܫܘܐܠܐ ܕܬܪܝ ܗܕܟ ܝܠܗ. ܝܗܒܠܢ ܪܡܘܬܐ 1 ܡܬܪܐ ܘܝܗܒܠܢ ܒܘܥܕܐ ܐܘܦܩܝܐ 2.2 ܡܬܪ̈ܐ. ܐܘܦ ܬܡܐ ܛܠܒܐ ܝܠܗ ܡܢܢ ܣܘܪܗܒܐ. ܟܡܐ ܝܗܘܐ ܣܘܪܗܒܐ ܫܪܥܬܐ ܠܛܘܠܝܬܐ، ܝܥܢܝ ܣܘܪܗܒܐ ܫܪܥܬܐ ܠܛܘܠܝܬܐ، ܝܥܢܝ ܗܘ ܝܠܗ ܣܘܪܗܒܐ ܐܘܦܩܝܐ ܡܢ ܩܕܡ ܕܢܦܠܐ، ܗܘ ܝܠܗ VI. ܘܗܕܟܐ. ܐܢܐ ܝܠܗ ܫܘܐܠܐ، ܐܘܦ ܫܘܐܠܐ ܕܬܠܬܐ ܗܕܟ ܡܨܚ ܕܐܡܪܚ، ܘܗܕܟܐ. ܐܢܐ ܝܠܗ ܐܢ ܫܘܐܠܐ، ܝܥܢܝ ܐܢܐ ܫܘܐܠܐ ܕܥܡܨܬܐ ܬܪܝ ܕܠܬ، ܐܢ ܚܪܝܬܘܢ ܒܘܬ ܕܐܢܝ ܫܘܐܠܐ ܝܠܗ ܐܝܟ ܕܐܘܐ ܛܘܦܣܐ. ܩܐ ܒܘܬ ܗܕܟܐ ܩܡ ܫܪܝܢ ܠܘܟܘܢ ܛܘܦܣܐ، ܩܡ ܡܢܗܪܝܢ ܠܘܟܘܢ ܐܘܦ ܐܢܝ ܫܘܐܠܐ، ܫܘܐܠܐ ܩܕܡܝܐ ܬܪܝ ܬܠܬܐ، ܕܐܟܝ ܡܨܝܬܘܢ ܫܪܝܬܘܢ ܠܗ، ܗܪ ܡܐܟ ܕܐܘܐ ܛܘܦܣܐ ܦܝܫܝ ܫܪܝ، ܗܪ ܐܝܟ ܕܐܘܐ ܛܘܦܣܐ ܦܝܫܝ ܫܪܝ ܐܢܝ ܫܘܐܠܐ. ܕܐܬܚ ܗܕܝܐ ܠܙܘܥܐ ܕܡܪܦܝܬܐ ܒܙܘܝܬܐ. ܙܘܥܐ ܕܡܪܦܝܬܐ ܒܙܘܝܬܐ، ܗܠܒܬ، ܐܦ ܗܘ ܝܠܗ ܙܘܥܐ، ܡܨܚ ܕܐܡܪܚ ܝܠܗ ܙܘܥܐ، ܝܥܢܝ ܝܠܗ ܢܦܠܬܐ ܚܪܬܐ. ܙܘܥܐ ܕܡܪܦܝܬܐ ܒܙܘܝܬܐ ܝܠܗ ܐܦ ܗܘ ܢܦܠܬܐ ܚܪܬܐ ܝܠܗ. ܐܠܐ ܡܘܕܝ؟ ܐܟܐ ܒܗܘܝܬܐ ܕܙܘܝܬܐ، ܝܥܢܝ ܐܟܐ ܐܝܬܠܢ ܙܘܝܬܐ. ܝܥܢܝ ܡܨܚ ܕܐܡܪܚ ܦܝܫܐ ܝܠܗ ܡܪܘܦܝܐ ܒܚܕ ܙܘܝܬܐ. ܗܘ ܓܘܫܡܐ ܦܝܫܐ ܝܠܗ ܡܪܘܦܝܐ ܒܚܕ ܙܘܝܬܐ. ܐܝ ܐܡܪܝ ܠܗ ܙܘܥܐ ܕܡܪܦܝܬܐ ܒܙܘܝܬܐ. ܙܘܥܐ ܕܡܪܦܝܬܐ ܒܙܘܝܬܐ. ܓܘ ܙܘܥܐ ܕܡܪܦܝܬܐ، ܚܙܝܬܘܢ ܠܝܬ ܗܘܐ ܙܘܝܬܐ ܐܟܐ، ܙܘܥܐ ܕܡܪܦܝܬܐ. ܒܚܙܝܐ ܝܘܚ ܕܐܟܝ ܝܠܗ ܡܥܢܝܐ، ܡܘܕܝ ܝܠܗ ܦܘܪܫܘܢܝܐ ܒܝܢ ܙܘܥܐ ܕܡܪܦܝܬܐ ܘܙܘܥܐ ܕܡܪܦܝܬܐ ܒܙܘܝܬܐ. ܦܘܪܫܘܢܝܐ ܩܕ ܓܘ ܙܘܥܐ ܕܡܪܦܝܬܐ، ܡܪܦܝܬܐ ܕܓܘܫܡܐ، ܕܐܝܬ ܗܝ ܓܘܫܡܐ ܡܪܦܘܝܐ ܝܠܗ ܐܘܦܩܐܝܬ، ܘܒܬܪ ܚܕ ܡܬܚܐ ܓܘܫܡܐ ܨܠܝܐ ܝܠܗ. ܙܘܥܐ ܕܡܪܦܝܬܐ ܒܙܘܝܬܐ ܠܐ ܦܝܫ ܡܪܘܦܝܐ ܓܘܫܡܐ ܐܘܦܩܐܝܬ، ܐܠܐ ܦܝܫ ܡܪܘܦܝܐ ܓܘܫܡܐ ܒܚܕ ܙܘܝܬܐ. ܒܚܕ ܙܘܝܬܐ. ܝܥܢܝ ܐܬܘܣܐ ܐܘܐ ܓܪܐ ܚܙܝܬܘܢ، ܦܝܫ ܗܕܟܐ، ܝܥܢܝ ܦܝܫ ܓܢܝܐ ܒܚܕܐ ܙܘܝܬܐ، ܝܥܢܝ ܐܘܐ، ܐܝܐ VX، ܐܝܐ VI، ܐܝ ܕܝܠܗ VX. ܐܝܐ ܣܘܪܗܒܐ ܐܘܦܩܝܐ، ܬܡܐ ܠܐ ܐܡܪܚ ܣܘܪܗܒܐ ܐܘܦܩܝܐ، ܐܠܐ ܣܘܪܗܒܐ ܦܝܫ ܦܐܫ ܓܢܝܐ ܒܚܕ ܙܘܝܬܐ. ܝܥܢܝ ܓܘܫܡܐ ܦܐܫ ܡܪܘܦܝܐ ܒܚܕ ܙܘܝܬܐ. ܐܝܐ، ܗܠܒܬ ܕܐܟܝ ܡܨܚ ܫܪܚ ܐܢܐ ܫܘܐܠ̈ܐ. ܐܢܐ ܫܘܐܠ̈ܐ ܡܨܚ ܫܪܚ ܒܡܦܠܚܬܐ ܕܙܘܝܬܐ. ܝܥܢܝ ܕܘܪܐ ܐܟܐ ܒܬ ܚܙܚ ܙܘܝܬܐ ܒܬ ܥܒܪܐ ܓܘ ܕمعادلة، ܝܥܢܝ ܓܘ ܬܘܩܠܬܐ. ܐܘ ܡܨܚ ܐܡܪܚ ܓܒܐ ܓܡܝܪܐ ܕܙܘܝܬܐ ܒܬ ܡܦܠܚܚ ܓܘ ܬܘܩܠܬܐ. ܒܬ ܡܦܠܚܚ ܓܘ ܬܘܩܠܬܐ. ܐܢ ܐܡܪܚ، ܐܝܬܢܝ، ܗܠܒܬ ܐܢܐ ܛܟܣܐ ܣܪܢܐ، ܛܘܟܣܐ ܣܪܢܐ ܝܠܗ ܩܐ ܛܘܦܣܐ. ܐܘܐ ܛܘܟܣܐ ܣܪܢܐ. ܐܢ ܐܡܪܚ ܐܘ ܓܘܫܡܐ ܦܝܫܐ ܝܠܗ ܡܪܘܦܝܐ ܒܙܘܝܬܐ، ܐܘܐ ܝܠܗ ܡܨܝܘܢܐ ܕܣܘܪܗܒܐ ܕܗܘ ܓܘܫܡܐ ܩܐ ܛܘܦܣܐ. ܦܝܫܐ ܝܠܗ ܡܪܘܦܝܐ ܒܚܕ ܙܘܝܬܐ، ܡܨܝܘܢܐ ܕܣܘܪܗܒܐ ܕܐܡܪܚ V. ܡܨܝܘܢܐ ܕܣܘܪܗܒܐ ܕܗܘ ܓܘܫܡܐ ܕܐܡܪܚ ܐܘܐ ܝܠܗ VI. ܐܘ VI، ܝܥܢܝ ܣܘܪܗܒܐ ܫܪܘܝܐ. ܦܝܫܐ ܝܠܗ ܡܪܘܦܝܐ ܒܣܘܪܗܒܐ ܫܪܘܝܐ. ܐܘ ܣܘܪܗܒܐ ܫܪܘܝܐ ܒܝܕܐ ܝܠܗ ܙܘܝܬܐ، ܡܛܪܘܣܐ ܝܠܗ ܙܘܝܬܐ ثيتا ܥܡ ܐܘܦܩܐ. ܐܘ ܐܘܦܩܐ ܝܠܗ. ܦܝܫܐ ܝܠܗ ܡܪܘܦܝܐ، ܡܛܪܘܣܐ ܝܠܗ ܙܘܝܬܐ ثيتا ܥܡ ܐܘܦܩܐ. ܗܠܒܬ ܛܘܦܣܐ ܐܠ ܕܐܢ ܡܪܦܝܬܐ ܒܙܘܝܬܐ ܩܐ ܛܘܦܣܐ ܐܝܡܢ ܕܐܬܐ ܡܪܦܐ، ܫܩܠܬ ܚܕ ܓܘܫܡܐ ܩܐ ܛܘܦܣܐ، ܓܘܬܐ، ܐܝܐ ܐܝܡܢ ܦܝܫܐ ܡܪܘܦܝܬܐ ܓܘܬܐ ܗܕܟܐ، ܐܝܐ ܕܐܡܪܚ ܐܘܦܩܐܝܬ ܡܪܦܘܝܐ ܝܠܗ ܓܘܬܐ. ܝܥܢܝ ܠܝܬܢ ܙܘܝܬܐ ܒܝܠ ܐܘܦܩܐ ܘܨܘܒܐ ܕܡܨܝܘܢܐ ܕܡܪܦܝܬܐ ܕܓܘܬܐ. ܚܙܝܐ ܝܬܘܢ ܐܘ ܕܐܡܪܚ ܐܘܦܩܐ ܝܠܗ، ܐܠܐ ܐܢ ܡܪܦܝܢܐ ܓܘܬܐ ܗܕܟܐ، ܗܕܟܐ ܩܐ ܛܘܦܣܐ، ܚܙܝܐ ܝܬܘܢ ܕܐܡܪܚ ܐܘ ܐܘܦܩܐ ܝܠܗ، ܐܢ ܚܪܢ ܐܝܬܢ ܙܘܝܬܐ، ܙܘܝܬܐ ܡܪܦܝܬܐ. ܐܘ ܓܘ ܡܛܘܠܝܬܐ ܕܪܡܚܐ ܡܪܦܝܬܐ ܕܪܡܚܐ ܩܐ ܛܘܦܣܐ، ܐܘ ܓܪܐ، ܒܬ ܚܙܚ ܐܝܡܢ ܓܪܐ ܓܪܫܢ ܠܗ، ܗܕܟܐ ܕܐܡܪܚ ܐܘܦܩܐܝܬ ܝܠܗ. ܒܣ ܐܢ ܡܪܡܝܢ ܠܗ ܐܘ ܡܟܦܝܢ ܠܗ ܦܝܫܐ ܝܠܗ ܙܘܝܬܐ، ܦܝܫܐ ܝܠܗ ܙܘܝܬܐ. ܐܝܠܗ ܡܥܢܝܐ ܙܘܥܐ ܕܡܪܦܝܬܐ ܒܙܘܝܬܐ. ܓܘ ܙܘܥܐ ܕܡܪܦܝܬܐ ܒܙܘܝܬܐ، ܗܠܒܬ، ܡܘܕܝ ܒܪܐ ܒܩܢܘܢ̈ܐ. ܗܠܒܬ ܐܟܐ ܡܘܕܝ ܒܪܐ ܒܩܢܘܢ̈ܐ. ܐܟܐ Vx، ܐܝ ܝܠܗ VI ܒܚܠܬܐ، VI ܦܝܫܐ ܬܪܝ، ܡܛܘܠ ܐܝܬ ܙܘܝܬܐ، ܦܝܫܐ ܬܪܝ ܡܪܟܒ̈ܐ. ܬܚܪܬܘܢ ܓܘ موضوع ܕܡܪܟܒܐ ܕܡܨܝܘܢܐ ܩܡ ܦܫܩܘܝܢ ܥܠܘܟܘܢ. ܐܝܡܢ ܕܗܘܐ ܠܝ ܙܘܝܬܐ ܡܥܢܝܐ ܐܘܐ ܡܨܝܘܢܐ ܦܝܫܐ ܬܪܝ ܡܪܟܒ̈ܐ. ܡܪܟܒܐ ܐܘܩܝܐ، ܐܘ ܕܐܡܪܚ Vxi. ܡܪܟܒܐ ܪܫܝܐ ܐܘ ܕܐܡܪܚ Vyi. ܐܟܐ ܕܗܘܐ ܠܝ ܬܪܝ ܡܪܟܒ̈ܐ، ܡܪܟܒܐ ܐܘܦܩܝܐ ܘܡܪܟܒܐ ܪܫܝܐ. ܡܪܟܒܐ ܐܘܦܩܝܐ، Vxi ܦܝܫ ܡܘܕܝ؟ ܦܝܫ VI ܐܘ ܦܦܐ ܕcosine ܙܘܝܬܐ theta. Vyi ܡܘ ܦܝܫ؟ Vyi ܦܝܫ VI ܐܘ ܦܦܐ ܕsine theta. ܣܒܒ Vyi ܝܠܗ ܒܪܩܘܒܠܝܐ ܕܙܘܝܬܐ ܘVxi ܝܠܗ ܫܒܒܐ ܕܙܘܝܬܐ. ܩܡ ܦܫܩܝܢ ܥܠܘܟܘܢ ܓܘ ܕܪܫܐ ܕܙܝܠܘܠܐ. ܓܘ ܕܪܫܐ ܕܙܝܠܘܠܐ. ܕܐܬܚ ܗܕܝܐ، ܕܐܟܝ ܫܪܝܢ ܗܕܟܐ، ܩܡܘܕܝ ܩܢܘܢ̈ܐ ܡܬܝܢ، ܐܢܝ ܩܢܘܢ̈ܐ ܡܨܝܢ ܡܦܠܚܝܢ. ܩܢܘܢ̈ܐ ܡܨܝܢ ܡܦܠܚܝܢ ܓܘ ܙܘܥܐ، ܐܦ ܬܡܐ ܕܗܘܐ ܠܝ، ܗܠܒܬ ܕܗܘܐ ܠܝ ܙܘܥܐ ܐܘܦܩܝܐ ܘܕܗܘܐ ܠܝ ܙܘܥܐ ܪܫܝܐ، ܝܥܢܝ ܕܗܘܐ ܠܝ delta x ܐܘܦܩܐܝܬ ܒܐܙܠܐ ܓܘܫܡܐ ܘܕܗܘܐ ܠܝ delta y ܪܫܝܐܝܬ. ܓܘ ܙܘܥܐ ܐܘܦܩܝܐ، ܓܘ ܙܘܥܐ ܐܘܦܩܝܐ ܡܨܢ ܕܐܡܪܢ ܩܢܘܢܐ ܗܪ ܗܘ ܩܢܘܢܐ ܝܠܗ ܩܕܡܝܐ، ܐܠܐ ܡܘܕܝ؟ ܐܠܐ ܫܘܚܠܦܐ ܕܗܘܐ ܠܝ، ܐܝ ܕܝܠܗ ܒܫܘܦܐ ܕܟܠ Vx ܐܘ ܫܘܦܐ ܕܟܠ Vi ܓܘ ܙܘܥܐ ܐܘܦܩܝܐ ܡܬܝܢ ܡܘܕܝ؟ ܡܬܝܢ Vi cosine theta. ܐܘ ܫܘܦܐ ܕܟܠ Vxi ܡܬܝܢ Vi cosine theta. ܫܘܦܐ ܕܟܠ Vyi ܡܬܝܢ Vi sine theta. ܡܬܝܢ Vi sine theta. ܕܐܬܝܢ ܗܠܒܬ ܟܬܒܝܢ ܐܢܝ ܩܢܘܢ̈ܐ ܐܠܘܟܘܢ، ܙܘܥܐ ܪܫܝܐ ܘܙܘܥܐ ܐܘܦܩܝܐ. ܕܐܬܝܢ ܩܢܘܢܐ ܙܘܥܐ ܪܫܝܐ، ܙܘܥܐ ܐܘܦܩܝܐ ܟܬܒܝܢ ܐܠܘܟܘܢ ܩܕ ܝܕܥܝܬܘܢ ܕܐܟܝ ܦܝܫܝ ܫܪܝܐ ܐܢܐ ܩܢܘܢ̈ܐ ܗܕܝܐ. ܕܐܬܝܢ ܚܕܐ ܓܗܐ ܐܚܪܬܐ ܙܘܥܐ ܪܫܝܐ. ܕܐܬܝܢ ܗܠܒܬ ܐܦ ܬܡܐ ܕܗܘܐ ܠܝ ܙܘܥܐ ܪܫܝܐ، ܕܗܘܐ ܠܝ ܙܘܥܐ ܐܘܦܩܝܐ. ܓܘ ܙܘܥܐ ܪܫܝܐ، ܕܐܬܝܢ ܡܦܠܚܝܢ، ܕܐܟܝ ܕܐܡܝܪܝ، ܡܦܠܚܝܢ ܐܢܝ ܩܢܘܢ̈ܐ. ܕܐܬܝܢ. ܩܢܘܢܐ ܩܕܡܝܐ، ܗܘ ܕܝܠܗ ܒܐܡܪܐ VF، ܕܟܪܬ ܕܝܠܗ ܒܐܡܪܐ VF، ܕܐܡܪܝ VYF، ܠܐ ܐܡܪܝ VF، ܕܐܡܪܝ VYF. ܫܒܐ، ܐܝܬ ܗܘܐ ܬܡܐ VI، ܬܡܐ ܡܘܕܝ ܕܐܡܪܝܢ ܒܫܘܦܐ ܕVI، ܐܝ ܕܝܠܗ VYI، ܡܬܝܢ ܡܘܕܝ ܒܐܡܪܝܢ VI sine theta. VI ܐܘ ܦܦܐ ܕsine theta. ܝܬܝܪ G delta T. G delta T. ܐܘܐ ܝܠܗ ܩܢܘܢܐ ܩܕܡܝܐ. ܗܠܒܬ ܐܘܐ ܩܢܘܢܐ ܡܐ ܟܠܗ ܐܬܝܐ. ܐܘܐ ܩܢܘܢܐ ܐܬܝܐ ܝܠܗ ܡܢ ܕܐܢܝ ܩܢܘܢ̈ܐ ܕܝܘܚ ܡܘܦܠܚܐ ܠܗ ܡܢ ܩܕܡ ܥܕܢܐ. ܝܥܢܝ ܐܝܐ VYF ܝܠܗ VF. VI sine theta ܝܠܗ VI. VYI ܚܙܝܬܘܢ ܝܠܗ VI. VI. ܐܘ ܦܦܐ ܕG delta T. ܐܝ ܕܝܠܗ ܢܦܠܬܐ ܐܚܪܬܐ، ܣܒܒ G ܝܠܗ ܢܦܠܬܐ ܐܚܪܬܐ ܠܐܟܐ. ܩܢܘܢܐ ܕܬܪܝ، ܗܘ ܕܝܘܚ ܒܐܡܪܐ VYF ܡܪܒܥܐ. ܘܐܚܪܢܐ ܕܐܡܪܚ VYF ܡܪܒܥܐ. ܐܝ ܕܝܠܗ ܒܫܘܦܐ ܕVF ܡܪܒܥܐ. ܐܝܬ ܗܘܐ ܠܢ ܫܒܐ VI ܡܪܒܥܐ. ܒܫܘܦܐ ܕVI ܡܪܒܥܐ ܢܘ ܕܐܡܪܝܢ ܐܝ ܕܝܠܗ VYI. ܕܐܡܪܝܢ VI sine theta ܟܠܗ ܡܪܒܥܐ. ܝܬܝܪ ܬܪܝ G ܐܘ ܦܦܐ ܕdelta Y. ܐܘܐ ܩܢܘܢܐ ܕܬܪܝ. ܐܝܬܢ ܚܕ ܩܢܘܢܐ ܐܚܪܢܐ ܡܨܝ ܡܦܠܚܝ، ܐܘ ܕܝܠܗ ܒܐܡܪܐ delta Y ܫܒܐ، ܐܝ ܕܝܠܗ ܒܐܡܪܐ VI ܐܘ ܦܦܐ ܕdelta T. VI ܐܘ ܦܦܐ ܕdelta T. ܬܡܐ ܒܫܘܦܐ ܕVI، ܡܬܝܢ VI sine theta. ܬܡܐ VI ܐܘ ܦܦܐ ܕsine theta ܐܘ ܦܦܐ ܕdelta T. ܝܬܝܪ ܚܕ ܥܠ ܬܪܝ G delta T ܡܪܒܥܬܐ. ܐܘܐ ܝܠܗ ܩܢܘܢܐ ܕܬܠܬܐ. ܐܘܐ ܙܘܥܐ ܪܫܝܐ. ܓܘ ܙܘܥܐ ܪܫܝܐ ܕܐܟܝ ܕܐܡܝܪܝ، ܡܛܘܠ ܐܡܪ ܠܝ ܙܘܥܐ ܪܫܝܐ، ܝܥܢܝ ܟܠ ܡܢܕܝ، ܙܘܥܐ ܪܫܝܐ، ܟܠ ܡܢܕܝ Y ܝܠܗ. Y ܝܠܗ، ܝܥܢܝ ܬܡܐ ܒܘܥܕܢ ܝܠܗ Y. ܚܘܬ ܗܕܟܐ ܐܡܪܢ VYF، ܚܙܝܬܘܢ ܘܝܢ VY، VY، ܚܙܝܬܘܢ ܐܡܪܢ delta Y. ܒܫܘܦܐ ܕVI ܬܡܐ ܐܢܝ ܡܬܘܝܐ، VI sine theta، ܣܒܒ VYI ܝܠܗ. ܠܐ ܒܪܐ ܡܬܝܢ VI cosine theta، ܣܒܒ ܐܘܐ ܙܘܥܐ ܐܘܦܩܝܐ ܝܠܗ. ܕܐܬܝܢ ܙܘܥܐ ܐܘܦܩܝܐ. ܕܐܬܝܢ ܙܘܥܐ ܐܘܦܩܝܐ. ܓܘ ܙܘܥܐ ܐܘܦܩܝܐ ܕܐܡܪܝܢ delta X. Delta X، ܕܐܡܝܪ ܗܘܐ ܠܢ VI ܐܘ ܦܦܐ ܕdelta T، ܐܘ VX ܐܘ ܦܦܐ ܕdelta T. ܒܫܘܦܐ ܕVX ܐܘ ܦܦܐ ܕdelta T، ܐܘ ܕܝܠܗ VX ܡܬܝܢ VI cosine theta. Cosine theta ܐܘ ܦܦܐ ܕdelta T. ܐܘ ܝܠܗ ܙܘܥܐ ܐܘܦܩܝܐ. ܐܘ ܝܠܗ ܙܘܥܐ ܐܘܦܩܝܐ. ܐܝܬܠܢ ܙܘܥܐ ܪܫܝܐ، ܐܘܐ ܝܠܗ ܩܢܘܢܐ ܕܙܘܥܐ ܪܫܝܐ، ܐܘ ܙܘܥܐ ܐܘܦܩܝܐ. ܐܢܐ ܩܢܘܢ̈ܐ ܡܐܝܟܐ ܝܠܗ ܐܬܝܐ؟ ܐܢܐ ܩܢܘܢ̈ܐ ܕܐܟܝ ܕܐܡܝܪܝ، ܩܢܘܢܐ ܩܕܡܝܐ، أصل ܕܝܗ ܐܬܝܐ ܝܠܗ ܡܢ VF. ܒܫܘܦܐ ܕVYF ܕܐܡܪܚ VF، ܫܒܐ VI sine theta ܝܠܗ ܒܫܘܦܐ ܕVYI، ܚܙܝܬܘܢ ܐܝ ܕܝܠܗ VI، VI sine theta. ܡܢ ܬܡܐ ܝܠܗ ܐܬܝܐ. ܐܘ ܦܦܐ ܕG delta T، ܐܝ ܕܝܠܗ G ܒܫܘܦܐ ܕA ܝܠܗ، ܣܒܒ ܬܡܐ ܝܠܗ ܢܦܠܬܐ ܐܚܪܬܐ. ܩܢܘܢܐ ܕܬܪܝ ܐܬܝܐ ܝܠܗ ܡܢ VF ܡܪܒܥܐ ܫܒܐ VI ܡܪܒܥܐ، ܒܫܘܦܐ ܕܝܗ ܡܬܘܝܢ VI sine theta ܡܪܒܥܐ. ܐܘ ܦܦܐ ܕܬܪܝ G delta Y، ܐܦ ܬܠܬܐ ܗܪ ܗܕܟ delta Y ܫܒܐ VI sine theta delta T، ܚܕ ܥܠ ܬܪܝ G delta T ܡܪܒܥܐ. ܐܝܐ VI sine theta ܝܠܗ ܒܫܘܦܐ ܕVYI، ܚܙܝܬܘܢ؟ VYI. ܐܘܐ ܙܘܥܐ ܪܫܝܐ، ܕܐܟܝ ܕܐܡܝܪܝ ܙܘܥܐ ܪܫܝܐ ܒܣ ܐܝܬ ܠܘܟܘܢ علاقة ܒܐܘܐ ܡܢܕܝ، ܒܐܘܐ ܪܫܝܐ. ܕܐܬܚ ܐܘܦܩܐܝܬ. ܐܘܦܩܐܝܬ ܒܣ VX ܝܠܗ. ܐܝܬܢ delta X ܫܒܐ VI cosine theta delta T. ܒܣ ܐܘܐ ܩܢܘܢܐ ܐܝܬ ܠܘܟܘܢ VI cosine theta delta T. ܐܢܐ ܝܠܗ ܩܢܘܢܐ ܕܡܦܠܚܚ ܓܘ ܫܪܝܬܐ ܕܗܕܟܐ ܫܘܐܠܐ. ܗܠܒܬ ܐܝܬܢ ܚܕܟܡܐ ܫܘܐܠ̈ܐ ܐܢ ܕܝܠܗ ܥܡܨܬܐ ܬܪܝ ܕܠܬ. ܓܘ ܥܡܨܬܐ ܬܪܝ ܕܠܬ ܐܝܬܢ ܚܕܟܡܐ ܫܘܐܠ̈ܐ ܡܨܚ ܫܪܚ ܓܘ ܕܐܝܐ ܥܡܨܬܐ. ܚܕ ܡܢ ܕܐܢܝ ܫܘܐܠ̈ܐ، ܗܘ ܕܝܠܗ ܫܘܐܠܐ ܩܕܡܝܐ، ܡܨܝܢ ܫܪܝܢ ܠܗ ܫܘܐܠܐ ܩܕܡܝܐ. ܓܘ ܫܘܐܠܐ ܩܕܡܝܐ، ܥܡܨܬܐ، ܕܐܬܢ ܥܡܨܬܐ، ܐܝ ܕܝܠܗ ܥܡܨܬܐ، ܐܡܝܪܝ 2ܕ، ܦܐܬܐ ܕ50، ܥܡܨܬܐ 2ܕ. ܦܚܠܬܐ، ܥܡܨܬܐ، ܠܐ، ܠܐ، ܥܡܨܬܐ 2ܕ، ܥܡܨܬܐ 2ܗ. ܥܡܨܬܐ 2ܗ، ܐܘ ܕܝܠܗ ܦܐܬܐ ܕ60. ܥܡܨܬܐ 2ܗ، ܐܝ ܕܝܠܗ ܦܐܬܐ ܕ60. ܕܐܬܢ ܓܘ ܕܐܝ ܥܡܨܬܐ ܒܐܡܪܐ ܝܠܗ، ܫܒܪ ܡܡܣܪܢܐ ܓܘ ܡܚܙܘܐ ܣܝܢܡܝܬܐ، ܚܕ ممثل ܝܠܗ ܩܐ ܛܘܦܣܐ ܐܘ ܓܘ ܚܕ مشهد سينمائي، ܫܘܪܐ ܝܠܗ ܡܢ ܫܛܚܐ ܕܒܢܝܢܐ ܠܐܚܪܢܐ. ܒܘܥܕܐ ܒܝܠ ܕܐܢܝ ܬܪܝ ܒܢܝܢ̈ܐ ܝܠܗ 4 ܡܝܬܪ̈ܐ، ܝܠܗ delta x. ܐܢ ܐܡܝܪܗ ܒܘܥܕܐ ܒܝܠ ܬܪܝ ܡܢܕܝܢ̈ܐ، ܐܘ ܝܠܗ delta x. ܪܡܘܬܐ ܝܠܗ delta y. ܒܐܬܐ ܬܪܗܐ ܕܪܫ ܫܛܚܐ ܠܗܕܪܬܐ، ܐܙܠ ܒܙܘܝܬܐ 15 ܕܪܓܐ، ܒܣܘܪܗܒܐ ܫܪܘܝܐ ܟܘܝܐ ܠܗ 5 متر على second. ܙܘ ܝܗܒܠܢ ܙܘܝܬܐ ܘܠܐ ܝܗܒܠܢ ܣܘܪܗܒܐ ܫܪܘܝܐ VI. ܙܘܝܬܐ theta ܝܠܗ ܘ VI ܘܠܐ ܝܗܒܠܢ. ܒܐܡܪܐ ܡܨܝܢܬܐ ܝܠܗ ܡܛܝܬܐ ܕܫܛܚܐ ܐܚܪܢܐ، ܐܘ ܕܒܨܪ ܪܡܘܬܐ ܡܢ ܫܛܚܐ ܕܒܢܝܢܐ ܩܕܡܝܐ 2.5 ܡܝܬܪ̈ܐ. ܝܥܢܝ ܐܟܐ ܡܦܠܛܝܢ delta y. ܐܟܐ ܒܬ ܡܦܠܛܝܢ delta y. ܫܘܐܠܐ ܩܕܡܝܐ. ܫܘܐܠܐ ܩܕܡܝܐ ܝܗܒܠܝ delta x. ܟܘܝܐ ܠܗ delta x، ܐܘ ܕܝܠܗ 4 ܡܝܬܪ̈ܐ. ܪܚܩܘܬܐ ܐܝ ܕܝܠܗ 4 ܡܝܬܪ̈ܐ. ܘܠܐ ܝܗܒܠܝ ܙܘܝܬܐ ܐܝ ܕܝܠܗ 15 ܕܪܓܐ. ܘܠܐ ܝܗܒܠܝ ܣܘܪܗܒܐ ܫܪܘܝܐ VI، ܐܘ ܕܝܠܗ ܟܘܝܐ ܠܗ ܕܝܗ ܝܠܗ 5 متر على second. ܝܠܗ 5 متر على second. ܐܝ ܐܚܪܬܐ، ܐܘ ܡܢܝܢܐ ܐܚܪܢܐ ܕܝܠܗ ܝܗܒܠܝ ܐܘ 2.5، ܐܘ ܠܐ ܡܘܦܠܚܝܬܘܢ ܠܗ. ܐܘ ܒܣ ܒܐܡܪܐ ܝܠܗ ܡܨܐ ܝܢ ܠܐ، ܐܢ ܗܘܐ ܒܘܫ ܒܨܘܪܐ، ܐܢ ܟܘܝܐ ܠܗ ܐܝ delta y ܡܦܠܛܚ ܗܘܐ ܒܘܫ ܒܨܘܪܐ ܡܢ 2.5 ܡܛܐ، ܐܢ ܠܐ، ܠܐ ܡܨܐ. ܕܪܫܐ ܕܐܬܐ ܒܣ ܒܬ ܡܟܡܠܚ ܐܘ ܫܘܐܠܐ، ܘܐܬܝܢ ܠܚܘܬܡܐ ܕܐܘܐ ܕܪܫܐ. ܗܘܝܬܘܢ ܒܣܝܡ̈ܐ ܪܒܐ.